ଖରା ଦିନେ ନାଳ ପକା ଆମ୍ବ ଗଛ ତୁଟା ତଳେ ଆମ୍ବ ଖାଇଲେ କି ମଜା କରିବ ନା। ଓହୋ ପଚାରୁଛ ନାଳ ଗଡି ଯାଉଛି। ଆଉ ପବନକୁ ଗୁଲୁ ଗୁଲୁ ଆମ୍ବ ଖିଆ ଆଉ କଳ କଳ ପାଣି ନା ଆମ୍ବ ଖାଇଟା କି ମଜା କରିବ ନା। ଆଉ ଖରା ଦିନେ ଆମ୍ବ ଫଳ ନା ନାଇଁ ଶୀତ ଦିନେ ଆମ୍ବ ଫଳ ଦା ଦେଖୁନୁ ଏ ଆମ୍ବଟା ଖାଇବ ବୋଲି ମାନେ ନାଳିଲାଣି। ଓହୋ ତମେ ଏଠି आंबो ଖିଆ ଦେଖୁଛ ଏ ତଳେ ପଳେ କିଏ ଗାଧଉଛି ସେ ଅନଉଛି। ओह नो बड़ा हरामी हो बेटा। मार साले का खोपड़ी तोड़ साले। एहे रहा नहीं जाता तड़प ही ऐसी है ना। ओहो देख रे कि नहीं ता गाधला वाला देखा जाଉଛି। Oh yeah. वाह क्या सीन है, वाह क्या सीन है। समझ रहे हो ना। सोना आंबो खाइबे लुको Well done. I got broads in Atlanta, just to lean the family, credit cards in the scam.